ཇུ་ལེ། ཕི་ཏོ་གནས་ཚུལ་ཀུན་ནང་པོ་ང་འཇིགས་མེད་དང་མོ། ཚང་མའི་སང་སྔོན་ལ་གནས་ཚུལ་ཁག་ཆ་ཀུན། སྤྱི་ནོར་གོང་ས་སྐྱབས་མགོན་རྒྱལ་དབང་ཡིད་བཞིན་ནོར་བུ་མཆོག་ད་ལོ་ལ་དྭགས་ལ་མི་ཕེབས་ཤེས་སི་གནས་ཚུལ་འབྱོར་ཏེ་ནོག། སྲིད་སྐྱོང་གཞོན་པའི་བསླབ་སྟོན་པ་ཌོག་ཊར་པ་ཝན་ཀོ་ཏ་ཝ་ལེས་བྲེན་ཌིང་དང་མར་ཀེ་ཊིང་ངི་སྤེས་པའི་ཀུན་ལ་གཟིགས་རྟོག་མཛད་ཅེས་ལ་སི་ཊེཊ་ལེ་ཝལ་ཨེ་པྲུ་ཝལ་ཀ་མི་ཊི་ཚོགས་པ་འབོད་ད་མཛད་དེ་ནོག། ཡང་རང་སྐྱོང་ཚོགས་པ་ཀར་གིལ་ལི་སྡེ་དཔོན་ཌོག་ཊར་མོ་ཧམ་མད་ཇ་ཕར་ཨ་ཁོ་ནེས་དེ་རིང་ཧུན་མེད་ལ་རྫོང་ངི་སྨན་ཁང་རྙིང་པ་དང་བར་བའི་འཛིན་གྲྭ་10པའི་སློབ་གྲྭ་ཁང་ངི་གཟིགས་སྐོར་མཛད་དེ་ནོག། ག་ས་ད་གནས་ཚུལ་ཀུན་ཞིབ་གསལ་ནང་མཉམ་པོ། ལ་དྭགས་ནང་པའི་ཚོགས་འདུའི་ཁྲི་པ་ཚེ་རིང་རྡོ་རྗེའི་མཚན་ནི་ཀ་སྤྱི་ནོར་གོང་ས་སྐྱབས་མགོན་རྒྱལ་བ་ཡིད་བཞིན་ནོར་བུ་མཆོག་གི་སྐུའི་དྲུང་སྤྱིའི་ཕྱག་བྲིས་ཤིག་གི་བརྒྱུད་དེ་བཤད་མཁན་ནང་བཞིན་ད་ལོ་གོང་ས་མཆོག་ལ་དྭགས་ལ་ཕེབས་ཤེས་མ་ནོག་ཞུ་རུག། དེ་རིང་ང་དེ་ནས་ཡིད་བཞིན་ནོར་བུའི་དྲུང་ཆེ་དེ་ནས་བསྟན་འཛིན་སྟག་ལྷ་ལེ་མཆོག་ནས་ཕྱག་བྲིས་ཤིག་བྱུང་། ཡང་དེ་ཕྱག་བྲིས་སི་ནང་ང་ཁོང་ནས་དེའོ་མོལ་ལ་མཛད་དེ་འདུག། དེ་ནས་ཇུན་ནི་ཚེས་པ་28དེ་ཞག་ག་ཡིད་བཞིན་ནོར་བུའི་ཞབས་པུ་ག་ཨོ་པ་རེ་ཤན་བཅོས་མཁན་བོ་དེ་ནས་མ་དྲང་པོ་ལུས་ཏེ་ནོག། དེའོ་ཚང་མ་ཐུགས་རྒྱུས་ཡོད་དེ་ནོག། དེ་ནས་ཡིན་ནའང་ཁོ་ནས་ཞབས་པུ་གི་སྨན་བཅོས་པོ་ཆད་མེད་ལ་ད་རུང་ཡང་བཅོན་ཡོད་མོལ་ཏེ་འདུག། དེ་ནས་དེ་བས་བཞག་སྟེ་དེ་ནས་ཡིད་བཞིན་ནོར་བུ་རྒྱ་གར་ལ་ལོག་སྟེ་སྐྱོད་ཅེས་པོ་ཇུན་ནི་སོ་རི་ཨ་ག་སི་ཟླའི་མཇུག་ག་མ་ནས་དེ་ནས་རྒྱ་གར་ལ་ལོག་སྟེ་སྐྱོད་ཅེས་མན་མོལ་ཏེ་འདུག། དེ་བོ་སྐྱོད་པ་སང་ན་དེ་ནས་ཡིད་བཞིན་ནོར་བུ་ལྡི་ལི་ནས་ཁ་ཏང་རྡ་རམ་ཤ་ལ་བཞེངས་ཤེས་མོལ་ཏེ་འདུག། དེ་ནས་ཡང་ལ་དྭགས་ལ་ད་ལོ་སྐྱོད་ཅེས་སི་དེ་ནས་སྒྲིག་རིམ་བོ་དེ་ནས་དེ་བོ་མི་སྐྱོད་ཅེས་སོང་མོལ་ཏེ་འདུག། དེ་བོ་སྐྱོད་པ་སང་ན་ང་ཏང་མི་ཚང་མ་དེ་ནས་ཡིད་བཞིན་ནོར་བུ་ལ་དྭགས་ལ་སྐྱོད་ཅེས་སི་ད་རུང་རེ་བའི་ནང་བཞུགས་ཏེ་ཡོད། དེ་ནས་དེ་ཀུན་ལ་མི་ཚང་མ་ལ་ངས་དེ་བོ་ཞུན། ད་ལོ་མི་སྐྱོད་ཅེས་པོ་ཏན་ཏན་སོང་སྟེ་ནོག། ཡང་ཡིན་ནའང་ཁོང་ནས་ཕྱག་བྲིས་སི་ནང་དེ་བོའང་མོལ་ཏེ་འདུག། དེ་ནས་ཡིད་བཞིན་ནོར་བུའི་ཕྱོགས་ནས་ལ་དྭགས་སི་མི་མང་ཚང་མ་ལ་དེ་ནས་སྨོན་ལམ་བཏབ་ཡིན་ཡོད་མོལ་ཏེ་འདུག། དེ་ཡང་ཚང་མ་དྲང་པོ་ནང་ཡང་ཐད་པོ་ནང་ཡང་པོ་ལུས་ཤེས་སི་སྨོན་ལམ་ཡིན་ཡིད་བཞིན་ནོར་བུའི་ཕྱོགས་ནས་མོལ་ཏེ་འདུག། དེ་བོ་སྐྱོད་པ་སང་དེ་ནས་ད་ལོ་ཡིད་བཞིན་ནོར་བུ་ལ་དྭགས་ལ་མི་ཕེབས་ཤེས་པོ་ཏན་ཏན་སོང་སྟེ་ནོག། ཡིན་ནའང་དེ་ནས་ང་ཏང་ཡི་གེ་ནང་དེ་བོའང་ཕྱག་བྲིས་སི་ནང་དེ་བོའང་མོལ་ལ་མཛད་དེ་འདུག། དེ་ནས་ཡིད་བཞིན་ནོར་བུའི་སྐུ་གཟུགས་པོ་དྲང་པོ་ལུས་ཤེས་པོ་ཚང་མའི་སང་ཁག་ཅན་ཡིན་ནོག། དེ་བོའི་ཕི་ཡ་དེ་ནས་ད་ལོ་ལ་དྭགས་ལ་སྐྱོད་ཅེས་པོ་དེ་ནས་ད་ཀེན་སེལ་སོང་སྟེ་ནོག། ཡིན་ནའང་ང་ཏང་། སྲིད་སྐྱོང་གཞོན་པའི་བསླབ་སྟོན་པ་ཌོག་ཊར་པ་ཝན་ཀོ་ཏ་ཝ་ལེ་དབུ་བཞུགས་སི་ནང་སི་ཊེཊ་ལེ་ཝལ་ཨེ་པྲུ་ཝལ་ཀ་མི་ཊི་ཚོགས་པ་ཞིག་ཚོགས་ས་མཛད་དེ་པྲ་དྷན་མན་ཏྲི་ཕོར་མ་ལའི་ཟེ་ཤན་ཨོཕ་མའི་ཀྲོ་ཕུཌ་པྲོ་སེ་སིང་ཨེན་ཊར་པྲའི་ཟེས་སི་ནང་ལོགས་བྲེན་ཌིང་དང་མར་ཀེ་ཊིང་ངི་སྤེས་པའི་ཀུན་ལ་གཟིགས་རྟོག་མཛད་དེ་ནོག། འི་ཚོགས་པའི་ནང་བཟོ་གྲྭ་དང་ཚོང་ལས་སི་སྐོར་རི་ལས་ཁུངས་སི་ཕྱོགས་ནས་PMFME འཆར་གཞིའི་སྐོར་ལ་པ་ཝར་པོའིན་ཊ་པྲེ་ཟེན་ཊེ་ཤན་ཞིག་སལ་ལ་མཛད་དེ་ནོག། འི་འཆར་གཞིའི་བརྒྱུད་དེ་རང་རོགས་ཚོགས་པ་ས་བད་པའི་ཐོན་སྐྱེད་དང་འབྲེལ་ཡོད་མཁན་ནི་ཚོགས་པ་ཀུན་དང་མཉམ་རོགས་ལས་སྡེ་ཀུན་ལ་རོགས་ཐོབ་ཡིན་ཡོད་དེ་ནོག། གཙོ་གཞུང་ངི་ཨ་ཡུ་ཤི་བློན་པོ་གཞོན་པ་པྲ་ཏཱབ་རའོ་ཇ་དོ་བས་ལོག་ས་བྷའི་ནང་ང་བྲིས་ཏེ་སལ་མཁན་ནི་དྲི་བ་ཞིག་ག་ལན་སལ་ལེན་ཞིག། གཙོ་གཞུང་ངི་ཨ་ཡུ་ཤི་ལྷན་ཁུངས་སི་ནེ་ཤ་ནལ་མེ་ཌི་སི་ནལ་པི་ལཱནཊ་བོར་ཌི་ལ་དྭགས་སི་ནང་ང་སྨན་རྩྭ་སྲུང་སྐྱོབ་ཅོ་ཅེས་དང་ཁྱབ་སྤེལ་མཛད་ཅེས་སི་ནང་ང་འཆར་གཞི་ཀུན་ལག་ལེན་ནི་ནང་ང་ཁྱོང་ཡིན་ཞིག་ནང་ཡིན་ནོག། 2023-24འི་རྒྱུ་ནོར་རི་ལོའི་སྐབས་དབུས་གཞུང་ནང་པའི་རིག་གནས་མཐོ་སློབ་ཁང་ངི་གཙོ་གནས་སི་ནང་ང་ཧར་བལ་གར་ཌན་ནི་ཕི་ཡ་སྒོར་135,035 སལ་ཏེ་ཡིན་པིན་མོལ་ལ་མཛད། ཡང་ཁོང་ངི་སྒོར་འབུམ་156ལྷག་ཙམ་ཞིག་ལ་དྭགས་སི་ནང་ང་སྨན་རྩྭ་ཡར་རྒྱས་བཏང་ཅེས་ལ་གནང་བ་སལ་མཁན་དང་རི་སརཆ་ཨེན་ཌི་ཝེ་ལོབ་མེན་ཊི་ཐོག་ག་སྒོར་འབུམ་39ལྷག་ཙམ་གནང་བ་སལ་མཁན་ནི་སྐོར་ལའང་བཤད་ད་མཛད་དེ་ནོག། ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་སྡེ་དཔོན་ཌོག་ཊར་མོ་ཧམ་མད་ཇ་ཕར་ཨ་ཁོ་ནེས་དེ་རིང་རྫོང་ངི་སྨན་ཁང་རྙིང་པའི་ཧུན་མེད་ལ་གཟིགས་སྐོར་མཛད་དེ་སྨན་ཁང་ངི་ནང་ང་ཚིར་ཀ་ཀུན་འགྲུལ་ལེན་ཡོད་མི་ཡོད་དེ་ཐོག་ག་ལྟ་རྟོག་ཚད་ལེན་ན་མཛད་དེ་ནོག། ཡང་འི་སྐབས་སྨན་ཁང་ངི་ལས་བྱེད་པ་ཁ་ཅིག་ལས་སྣེ་ཀ་མེད་མཁན་ནང་རྒྱུང་སོང་སྟེ་ནོག། नहीं, नहीं, आप इनका मुझे पूरा अटेंडेंस दे दो। कौन कौन आया, कौन कौन? आप लोग कब से? ཀར་གིལ་ལི་སྡེ་དཔོན་ཌོག་ཊར་མོ་ཧམ་མད་ཇ་ཕར་ཨ་ཁོ་ནེས་ཧུན་མེད་ལ་བར་བའི་འཛིན་གྲྭ་10པའི་སློབ་གྲྭ་ཁང་ངི་གཟིགས་སྐོར་མཛད་དེ་དགེ་རྒན་ཀུན་ནང་མཉམ་པོ་ཞལ་ཁྲིད་མཛད་ཐོག་འི་སྐབས་འི་སློབ་གྲྭའི་ནང་ང་ཨང་རྩིས་སི་དགེ་རྒན་ནི་མགོ་འཛོམས་ཡོད་མཁན་ནི་སྐོར་ལ་སྡེ་དཔོན་ལ་ཐུགས་རྒྱུས་སྐྱོད་དེ་ནོག། འི་དུས་སྡེ་དཔོན་ནི་སློབ་ཕྲུག་ཀུན་ནང་མཉམ་པོ་ཞལ་ཁྲིད་དང་མཛད་དེ་ནོག། རང་སྐྱོང་ཚོགས་པ་ལས་སྡེ་དཔོན་བཀྲ་ཤིས་རྒྱལ་མཚན་ནས་ཧི་མ་ལ་ཡན་ཝི་མེན་ཧེལ་ཐི་པྲོ་ཇེཀྚ་ནང་འབྲེལ་ཏེ་ཌོག་ཊར་ཤི་ཅོང་ཀུའིག་ནང་མཉམ་པོ་གསུང་གྲོས་མཛད་དེ་ནོག། འི་ལས་འགུལ་བོ་རང་སྐྱོང་ཚོགས་པ་དང་མ་ཧཱ་བོ་དྷི་གཉིས་ཀའི་ཕྱོགས་ནས་བུ་མོ་ཀུན་ནི་ཁམས་བདེ་སར་ཝི་ཀལ་ཀེན་སར་སི་ཀྲི་ནིང་བརྒྱུད་དེ་བརྟག་དཔྱད་ཅོ་ཅེས་དང་ཁམས་བདེ་དྲང་པོའི་ཐོག་ཡར་སྐྱེད་མཛད་ཅེས་ལ་འི་སྒྲིག་རིམ་བོ་གྲ་སྒྲིག་ཅོ་མཛད་དེ་ནོག། མདང་ཡུ་ནི་ཝར་སི་ཊི་ཨོཕ་ལ་དྭགས་དང་ཨེན་ཊར་པྲི་ནར་ཤིབ་ཌི་ཝེ་ལོབ་མེནྚ་ཨིན་སི་ཊི་ཊུཊ་གཉིས་ཀའི་བར་ལ་ཆེད་དོན་ཡིག་ཆ་ཞིག་ག་ཡུ་ནི་ཝར་སི་ཊི་ཨོཕ་ལ་དྭགས་སི་ཝའིས་ཅན་སེ་ལར་པྲོ་ཕེ་སར་ཨེས་ཀེ་མེ་ཧེ་ཏ་དང་ཨེན་ཊར་པྲི་ནར་ཤིབ་ཌི་ཝེ་ལོབ་མེནྚ་ཨིན་སི་ཊི་ཊུཊ་སི་ཌའི་རེག་ཊར་ཇེ་ནེ་རལ་ཌོག་ཊར་སུ་ནིལ་ཤུག་ལ་ཀུན་ནས་ཕྱག་རྟགས་མཛད་དེ་ནོག། འི་སྐབས་སྲིད་སྐྱོང་གཞོན་པའི་བསླབ་སྟོན་པ་ཌོག་ཊར་པ་ཝན་ཀོ་ཏ་ཝལ་ལའང་བཞུགས་ས་མཛད་དེ་ཡོད་པིན། འི་ཆེད་དོན་ཡིག་ཆ་ནང་བཞིན་EDII ལ་དྭགས་སི་ནང་ཨེན་ཊར་པྲི་ནར་ཤིབ་བི་ལ་དྭགས་སི་ནང་འཆར་གཞི་མང་པོ་ཞིག་ཧྲུལ་ཅེས་ཨིན་ནོག། ཡང་EDII Entrepreneurship Development Institute of Ladakh ཞིག་གང་ལ་དྭགས་གཞུང་མངའ་སྡེ་ནང་མཉམ་པོ་བཙུགས་ཅེས་ཨིན་ནོག། ཀ་བོ་བརྒྱུད་དེ་ལས་སྣེ་སྐབས་མང་པོ་ཞིག་བིང་ཅེས་སི་ཚོད་ཨིན་ནོག། ཨེ་ལི་ཟར་ཇོར་ཌན་མེ་མོ་རི་ཡལ་ཀོ་ལེཇ་སི་སློབ་སྤྱིའི་ཕྱོགས་ནས་འབྱོར་མཁན་ནི་གསར་སྤེལ་ཡི་གེ་ཞིག་ནང་བཞིན་UG ཨེཌ་མི་ཤན་ནི་ཕིའ་པོར་ཊལ་བོ་ཡང་སྐྱར་ཕེས་ཏེ་ནོག་ཞུ་བ་མཛད་འདུག། ཡང་རེ་ལྟོས་པ་ཀུན་ནས་ཞག་མ་གསུམ་མི་ནང་ལོགས་ལེཊ་ཕིས་1500 ནང་མཉམ་པོ་རང་རང་ཨེཌ་མི་ཤན་ནི་ཚིར་ཀ་ཀུན་མཛད་ཉན་ཅེས་ཨིན་ནོག་ཞུ་བ་མཛད་འདུག། བྷ་ར་ཏི་ཡ་ཇན་ཏ་པར་ཊི་ལས་ཁྲི་པ་བཀྲ་ཤིས་མཁའ་ཆུ་དང་ལས་ཚན་པ་ཀུན་ནས་ལ་དྭགས་སི་མི་མང་ཀུན་ལ་ཨོ་གསྚ་སི་ཚེས་11 ནས་ 13 ཚུགས་པ་ཧར་གྷར་ཏི་རང་གའི་ལས་འགུལ་ནང་བཞིན་རང་རང་གི་ཁང་པ་ཀུན་ནི་ཀ་རྒྱ་གར་རི་མདོག་གསུམ་ཕྱག་དར་སྤར་དགོས་ཞུ་བ་མཛད་འདུག། ཐོ་རེ་ཡོང་ཅེས་ཅན་ནི་ཞག་རྒྱ་རང་བ་རང་དེ་རང་ཚང་ཀའི་ནང་དེ་ནི་ང་ཏང་ཧར་གྷར་ཏི་རང་ག་ཞུན་ཅིག་ན་ང་ཏང་རང་རང་ཚང་མས་མི་མང་ཚང་མས་དེ་ནི་ཀ་པར་ཊི་མ་ཟེར་ར་ཀོང་རེས་BJP ཨམ་ཨདམི་དེ་ཟུག་ཅང་མ་མོལ་ལ་དེ་ནི་རྒྱ་གར་རི་རང་དབང་ཐོབ་མཁན་ནི་དགའ་སྟོན་པོ་མ་ང་ཏང་ངར་ཤུགས་ནང་མཉམ་པོ་རྩི་ཅེས་ནང་མ་ཐད་པོ་ནང་པོ་རྩི་ཅེས་སི་ཕིའ་དེ་ནཱ་རེན་དྲ་མོ་དི་སྐུ་མདུན་ནས་དེ་ནི་ང་ཏང་ཨི་ལས་འགུལ་བོ་ཨ་བྷི་ཡན་བོ་དེ་ནི་ཁོང་ངི་ཤུ་རུ་མཛད་དེ་ཡོད་དེ་ནོག། དེ་ན་ནང་བཞིན་ལ་དེ་ནི་ང་ཏང་མི་མང་ཚང་མས་ངས་དེ་ན་ཞུ་བ་ཕུལ་ལ་དེ་ནི་ང་ཏང་ཚང་མས་རང་རང་གི་ཁང་པའི་ཁེ་ཏོག་ག་ཡ་ཡིན་འགྲོ་ཁང་པའི་ཁེ་ཏོག་ཡིན་འགྲོ་ཡ་ང་ཏང་ཚོང་ཁང་ཡིན་འགྲོ་ཡ་ཟ་ཁང་ཡིན་འགྲོ་ག་རུ་ཡིན་ནང་ང་ཏང་ཚང་མས་རྒྱ་གར་རི་ཕྱག་དར་སྤར་ཏེ་དེ་ནི་རྒྱ་གར་རི་རང་དབང་ཐོབ་མཁན་ནི་དགའ་སྟོན་དུ་མ་དགའ་དགའ་སྐྱིད་སྐྱིད་ནང་པོ་རྩི་ཅེས་ཨིན་ནོག། དེ་ནི་ཨི་ཕྱག་དར་བོ་དེ་ནི་ང་ཏང་རྒྱ་གར་གང་པོའི་ནང་དེ་ནི་པོསྚ་ཨོ་ཕིས་ནས་ཨི་ཕྱག་དར་རྒྱ་གར་རི་ང་ཏང་ཕྱག་དར་བོ་ཐོབ་ཨིན་ཡོད་དེ་ནོག། དེ་ནི་ཀ་ནི་ཉེ་ཞ་ཚང་མས་ནམ་ས་མཛད། དེ་ནི་ཨི་ནང་དེ་ནི་ང་ཏང་པར་ཊི་ཞིག་མ་ནི་མ་མོལ་ལ་དེ་རྒྱ་གར་རི་དེ་ནི་དགའ་སྟོན་མ་སྐྱིད་སྐྱིད་རྒྱ་གར་ནང་མཉམ་པོ་ང་ཏང་ཚང་མས་མ་རྩི་བ་ནང་མཉམ་པོ་མ་རྒྱལ་ལ་ཅོས་སེ་རྩི་ཅེས་སི་ཕིའ་དེ་ནི་ཨི་ཧར་གྷར་ཏི་རང་ག་ང་ཏང་ཚང་མས་རྩི་ཟ་ཅེས་ཨིན་ནོག། ཡུལ་ཡུལ་ལི་ནང་དེ་ནི་ང་ཏང་ ཟངས་དཀར་ཡུལ་ལྗོངས་སི་ཐུགས་སྡེ་ཞིག་BJP ལ་དྭགས་ཁྲི་པ་ཕུན་ཚོགས་བསྟན་འཛིན་ནི་དབུ་བཞུགས་སི་ནང་སྲིད་སྐྱོང་གཞོན་པ་བི་ཌི་མི་ཤྲ་ནང་ཐུགས་སྡེ་ཤ་གར་ཡོག་མེ་སྒམ་ཡུལ་ལི་མི་མང་ཀུན་ལ་ཊྲན་སི་མི་ཤན་ལེན་རན་ནིན་ཡོད་མཁན་པའི་ཞལ་སེ་སྐལ་ལ་ཞུ་ཡིན་ཡོད་མཁན་ནི་སྐོར་ལ་ཤད་ད་མཛད་དེ་ནོག། ཨི་ཐུགས་སྡེ་ཟངས་དཀར་རི་ཕེ་ནང་སར་ཀུ་ལར་རྒྱ་ལམ་གསར་བཞེངས་མཛད་ཅེས་BSNL ལི་4G ཊ་ཝར་བཙུགས་ཅེས་དང་གཞན་དོན་ཚན་མང་པོ་ཞིག་གི་སྐོར་ལ་ཤད་ད་མཛད་དེ་ནོག། ཨིན་ན་ཙོགས་ལ་དྲ་སེ་ཐུགས་སྡེ་ཞིག་ཀར་གིལ་ལི་BJP ཁྲི་པ་མོ་ཧམ་མད་ཨ་ལི་ཅན་དཱ་ནི་དབུ་བཞུགས་སི་ནང་སྲིད་སྐྱོང་གཞོན་པ་བི་ཌི་མི་ཤྲ་ནང་ཐུག་ག་མཛད་དེ་སྐལ་ལ་དོན་ཚན་སྣ་ཚོགས་ཤིག་གི་སྐོར་ལ་གསུང་གྲོས་ཀུན་ཅོ་བ་མཛད་དེ་ནོག། High Mountain Arid Agriculture Research Institute ལེ་དང་National Dairy Research Institute གཉིས་ཀའི་ཟུང་འབྲེལ་ལ་Climate Resilient Agriculture and Sustainable Agri-Based System for Cold Arid Region Ladakh གི་སྒོ་རྒྱ་ནས་ཀ་ས་ཆ་མཐོན་པོའི་ཀ་ཞིང་བད་མཛད་ཅེས་ནང་འབྲེལ་ཏེ་ལས་གྲྭ་ཞིག་གི་གྲ་སྒྲིག་ཅོ་བ་མཛད་དེ་ནོག། ཨི་སྐབས་ཝའིས་ཅན་སེ་ལར་GBPUAT པཱན་ན་གར་ཌོག་ཊར་ཨེམ་ཨེཆ་ཅོ་ཧན་སྐུ་མགྲོན་གཙོ་དང་NDRI ཀར་ནལ་ལི་ཝའིས་ཅན་སེ་ལར་ཌོག་ཊར་དིར་སིང་རྩིས་པའི་སྐུ་མགྲོན་པའི་ཚུལ་ལ་བཞུགས་ས་མཛད་ཡོད་པིན། Jammu Kashmir and Ladakh Finance Corporation དང་National Minority Development and Finance Corporation གཉིས་ཀའི་ཟུང་འབྲེལ་ལ་ཟངས་དཀར་རི་པ་དུམ་མི་ཀ་མའི་ནོ་རི་ཊི་ལོན་ནི་འཆར་གཞིའི་སྐོར་ལ་ཞག་མ་གསུམ་མི་ཀེམ་ཞིག་གི་གྲ་སྒྲིག་མཛད་དེ་བཞུགས་གནང་ཡིན་ནོག། ཨི་སྐབས་རང་སྐྱོང་ཚོགས་པ་ཀར་གིལ་ལི་འཛིན་སྐྱོང་ཕུན་ཚོགས་བཀྲ་ཤིས་སྐུ་མགྲོན་གཙོའི་ཚུལ་ལ་བཞུགས་ས་མཛད་དེ་ཡོད་པིན། ཡང་ཅ་ས་ན་སེར་སྤྱི་འཐུས་བསྟན་འཛིན་ལྷག་པ་དང་ཀར་ཤ་ས་ན་སེར་སྤྱི་འཐུས་བསྟན་འཛིན་འཇིགས་མེད་ཀུན་རྩིས་པའི་སྐུ་མགྲོན་པའི་ཚུལ་ལ་བཞུགས་ས་མཛད་དེ་ཡོད་པིན། ཀར་གིལ་ལི་ནང་ང་ཞག་ལྔའི་Upskilling in Child Care Taker སྒོ་རྒྱ་རི་ཀ་ཕྲུ་གུ་ཀུན་ལ་ལྟ་རྟོག་མཛད་ཅེས་ནང་འབྲེལ་ཏེ་སྦྱོང་བརྡར་ཞིག་གི་གྲ་སྒྲིག་ཅོ་བ་མཛད་དེ་ཡོད་དེ་ནོག། ཨི་སྦྱོང་བརྡར་བོ་DWSSC, Skill India, Ladakh Skill Development Mission དང་District Skill Committee Kargil ཀུན་ནི་ཟུང་འབྲེལ་ལ་གྲ་སྒྲིག་མཛད་དེ་ནོག། About 600 से भी प्लस हैं। Thank you very much for the wonderful and Upskilling in child caretaker for Anganwadi workers of Kargil. तो ये एक पायलट बैच रहेगा हमारा, तो इसमें हम इनको अपस्किल करेंगे। अपस्किल मीन्स कि इनका जो ऑलरेडी एक्सपीरियंस है, उसके अंदर हम थोड़ा बहुत इनको कुछ और एडिशन करवाएंगे, सो that कि ये लाइक जे सीपीओ मैम ने अंदर बोला, ये सीपीओ सर ने भी and CDPO ma'am ने कि they will be the brand ambassadors। और हमारे जो एनएसडीसी के सीईओ सर है मिस्टर वेदमणि तिवारी सर, उनके बेस्ट विशेस। वो ऑनलाइन ज्वाइन कर नहीं पाए, तो हमारी CEO ma'am miss Mona गुप्ता भी ज्वाइन कर रही थी, तो ऑनलाइन वो सारों ने ज्वाइन किया था। तो ये सब कुछ इनके लिए, जो पार्टिसिपेंट्स हैं आंगनवाड़ी वर्कर्स, इनके लिए ही है। ये child care taker में हम इनको अपस्किल करेंगे। तो མདང་ལེ་ཕུ་དོ་ཀལ་ཅར་རལ་ཨེན་ཝེལ་ཕེར་སོ་སའི་ཊི་ཏ་རི་ཀ་ལོ་གཞུང་ནང་ཚོགས་ས་འཛམ་གླིང་ཞི་བདེ་ཕིའ་ཐད་ཀོས་ནང་མཉམ་པོ་ལི་ནང་ང་བུམ་སྐོར་སྐོར་ཏེ་ཨིན་ནོག། འི་བུམ་སྐོར་རེ་ནང་ང་ལོ་གཞུང་ནང་ཚོགས་ས་སང་དཀར་དགོན་པའི་དགེ་འདུན་པ་ཀུན་ནས་ཁག་བསྣམས་ས་མཛད་དེ་ནོག། ཀེ་ར་ལ་རྒྱལ་ཁག་གི་ཝ་ཡ་ན་དའི་ནང་ང་ཆུ་ལོག་གི་རྐྱེན་ངན་བྱུང་ཁན་ནི་གནས་ས་ཀུན་ལ་དེ་རིང་སྲིད་བློན་ན་རེན་དར་མོ་དིས་གནམ་གྲུ་བརྒྱུད་དེ་ཨེ་རི་ཡལ་གཟིགས་རྟོག་མཛད་དེ་ནོག། और आपको बता दें कि इस दौरान प्रधानमंत्री नरेंद्र मोदी भूस्खलन प्रभावित इलाकों का हवाई सर्वेक्षण उन्होंने किया और इससे पहले प्रधानमंत्री केरल के शरणार्थी कैंप से भी वहां गए और वहां अपने दौरे में शरणार्थी कैंपों का दौरा भी वो करेंगे और वहां जो भी प्रभावित लोग हैं इस भूस्खलन से, उनसे मुलाकात करेंगे और उनसे समस्या जानने की कोशिश करेंगे। निशांत राय। བང་མཛོད་དི་བློན་པོ་ནིར་མ་ལ་སི་ཏཱ་ར་མན་དང་ཨར་བི་ཨའི་གོ་ཝར་ནར་ཤཀ་ཏི་ཀཱན་དཱས་ཀུན་དེ་རིང་ཨར་བི་ཨའི་སེན་ཊྲལ་བོརཌ་ཨོཕ་ཌའི་རེག་ཊར་རི་ཚོགས་པའི་ནང་ང་ཁག་ཐུ་ས་མཛད་དེ་ཨིན་ནོག། ཡང་དེའི་སྟིང་ནེ་ཁོང་ངི་གསར་སྤེལ་ཚོགས་པ་ཞིག་ག་གསུང་བཤད་སལ་ལ་མཛད་དེ་ཞིག་གི་ཟུག་མོལ་ལ་མཛད། Core business activity के ऊपर जरा ज्यादा ध्यान दें। ये नहीं कि वो ध्यान नहीं दे रहे हैं, मगर और थोड़ा सख्ती से डिपॉजिट कलेक्ट करें, फिर लेंड भी करें, क्योंकि बैंकिंग का कोर एक्टिविटी यही है। बाद में कोई कुछ चार पांच विषय, नया पोर्टफोलियो, ये सब जोड़ सकते हैं, मगर आपके core business deposit collection and lending money, उसमें अगर एक दोनों पहिए में एक पहिए ठीक से नहीं चल रही है, तो आप ध्यान देना चाहिए। इसमें डिपॉजिट कलेक्शन के पहिया। པེ་རིས་ཨོ་ལིམ་པིག་གི་ནང་ང་རྒྱ་གར་པ་རྩལ་པ་ཨ་མན་སེ་ར་ཝ་ཏེ་རེས་ལིང་གི་ནང་ང་གསེར་རི་རྟགས་མ་ལེན་ཏེ་ཨིན་ནོག། ཨ་མན་སེ་ར་ཝ་ཏེ་ཀོཆ་ཀུན་ནིས་ཌི་ཌི་ནིའུས་ནང་མཉམ་པོ་ཞལ་ཁྲ་ཅིག་གི་སྐབས་སེ་ཟུག་མོལ་ལ་མཛད། में हम पहले से ही बिल्कुल श्योर थे और हम तो बिल्कुल गोल्ड के लिए उम्मीद लगाए बैठे थे, क्योंकि अभी 2 साल पहले ही इसने अंडर 23 वर्ल्ड का गोल्ड जीता था। तो अंडर 23 2 साल पहले जो आए हैं, वही पहलवान तकरीबन इसमें आते हैं। तो हम गोल्ड के चांस थे, लेकिन वहाँ हमारी बात नहीं बन सकी। मेडल आ गया, हम इसी से बहुत खुश हैं। इसने अपनी क्षमता, जैसे जगमंदर कोच साहब ने बताई है, 2 साल पहले अंडर 23 का वर्ल्ड चैंपियन बन के इसने प्रूव कर दिया था। सबको उम्मीद थी, सबकी एक भावना थी, जितना भी कॉन्टिंजेंट आ रहा था कि अमन का जरूर मेडल आएगा। སྟིང་མཇུག་པའི་གནས་ཚུལ་ཁག་ཅིག་ཀུན་ཡང་ལན་ཅིག། སྤྱི་ནོར་གོང་ས་སྐྱབས་མགོན་རྒྱལ་བ་ཡིད་བཞིན་ནོར་བུ་མཆོག་ད་ལོ་ལ་དྭགས་ལ་མི་ཕེབས་ཤེས་སི་གནས་ཚུལ་འབྱོར་ཏེ་ཨིན་ནོག། ཡང་རང་སྐྱོང་ཚོགས་པ་ཀར་གིལ་ལི་སྡེ་དཔོན་ཌོག་ཊར་མོ་ཧམ་མད་ཇ་ཕར་ཨ་ཁོ་ནེས་དེ་རིང་ཧུན་མེད་ལ་རྫོང་ངི་སྨན་ཁང་རྙིང་པ་དང་བར་བའི་འཛིན་གྲྭ་10པའི་སློབ་གྲྭ་ཁང་ངི་གཟིགས་སྐོར་མཛད་དེ་ནོག། ཡང་སྲིད་སྐྱོང་གཞོན་པའི་བསླབ་སྟོན་པ་ཌོག་ཊར་པ་ཝན་ཀོ་ཏ་ཝ་ལེས་བྲེན་ཌིང་དང་མར་ཀེ་ཊིང་ངི་སྤ་སྤེ་ཀུན་ལ་གཟིགས་རྟོག་མཛད་ཅེས་ལ་སི་ཊེཊ་ལེ་ཝལ་ཨེ་པྲུ་ཝལ་ཀ་མི་ཊི་ཚོགས་པ་འབོད་ད་མཛད་དེ་ནོག། ལྷན་རྒྱས་ཟིན་ན་ཀུན་ན་པོ་དེ་རིང་ཕི་ཏོ་གནས་ཚུལ་ཀུན་ཐོན། ང་དགོངས་པ་སལ་ལ་མཛད། ཇུ་ལེ།